ཡ་ཇུ་ལེ་དགེ་རྒན་ལྷན་རྒྱས། ཏེ་ནེ་དེ་རིང་MS Excel sheet part 2 ནང་ང་ངས་ཨེ་ཝ་རེཇ་ཕྲུ་གུ་ནི་ཨེ་ཝ་རེཇ་ཕིང་ཅེས་ཤད་ཨིན། ཡང་ཏེ་ན་ཙོགས་ལ་ཁོ་ནི་རི་ཛལ་ཡ་ནི་པཱས་ཕེལ་ཀ་ཟུག་ག་ཅོ་ཅེན་ཏེ་བོའི་སྐོར་ལ་ཤད་ཨིན། ཡང་ཏེ་ན་ན་ཉམ་པོ་ཨིན་ན་ང་ཆུང་ངུན་ཕང་ཤན་ཁ་ཅིག་ཡང་ཉམ་པོ་ཤད་ཨིན་ལེ། ཏེ་ནེ་གཟིགས་ས་མཛད་དང་བི་ཌིའོ་ཨ། ཚང་མའི་སང་སྔ་ལ་ང་ཏང་ཀ་སེལ་བི་ནང་ང་ཏང་ཅིན་ཇེ་སེ་ཀི་ཨི་ནང་ང་ང་ཏང་ཨེ་ཝ་རེཇ་ཕིང་ཅེན་ན་གོ་མ་ཁྱེར་སེ་ན་ཨི་ཀུꯋལ་ཊུ་ནོག་ལེ་ཕོར་མུ་ལ། ཏེ་སྟིང་ན་ཨེ་ཝ་རེཇ་བྲི་ཅེས་ཡ་ལེ། ཨེ་ཝ་རེཇ་བྲི་སེ་སྟིང་ན་བྲེ་ཀེཊ་ཨོ་པན་ཏང་ཅེས། ཏེ་སྟིང་ན་select the marks of every subject of student ཅོས་པ། ཏེ་ནེ་བྲེ་ཀེཊ་ཀློས་ཅོ་ཅེས། ཏེ་ནེ་ཨེན་ཊར་ཅོ་ཅེས་ཡ་ལེ། ཏེ་ནེ་ཡོ་ངས་ཨི་ཀ་པྲེག་ཊི་ཀལ་ལི་ཅོས་ཏེ་སྟན་ཨིན་ལེ། སྟོབ། ཏེ་ཚང་མའི་སང་སྔ་ལ་ངས་ཨེ་ཝ་རེཇ་ཕིང་ཅེས་སི་ཕོར་མུ་ལ་ཤད་ཨིན་ལེ་ཨེག་སེལ་ཤིཊ་ཨི་ཀ། ཨི་ཀུꯋལ་ཊུ་ཏང་ཅེས། ཨི་ཀུꯋལ་ཊུ་སྟིང་ན་ཨེ་ཝ་རེཇ་བྲི་ཅེས། ཏེ་ནེ་བྲེ་ཀེཊ་ཏང་ཅེས། ཏེ་ནེ་ཕྲུ་གུ་ཅིག་ག་ཨེ་ཝ་རི་སབ་ཇེཀ་ན་མརཀས་པ་ཙམ་ཐོབ་ཏེ་པུ་ར་ང་ཏང་སེ་ལེཀ་ཅོ་ཅེས། ཏེ་སྟིང་ན་བྲེ་ཀེཊ་ཀློས་ཅོ་ཅེས། ཏེ་སྟིང་ན་ཨེན་ཊར་ཅོ་ཅེས་ཡ་ལེ། ཏེ་ནེ་ཡོ་ངས་ཀམ་པིའུ་ཊར་ལེབ་ཊོབ་ཨི་ཀ་པྲེག་ཊི་ཀལ་ལི་ཅོས་ཏེ་སྟན་ཨིན་ལེ། གཟིགས་ས་མཛད་དང་། ཡ་ཏེ་ནེ་གོ་མ་ང་ཏང་ཨི་ནང་ང་ཀར་སར་བོ་ཁྱེར་ཏེ་སྟིང་ན་ཨི་ནང་ཨི་ཀུꯋལ་ཊུ་ཅིག་ཏང་ཅེས་ལེ། ཨི་ཀུꯋལ་ཊུ་ཏང་སེ་སྟིང་ན་ཨེ་ཝ་རེཇ་བྲི་ཅེས་ལེ། AVERAGE ཨེ་ཝ་རེཇ་བྲི་ཅེས། ཨེ་ཝ་རེཇ་བྲི་སེ་སྟིང་ན་ང་ཏང་ཤིཕ་ནན་ཏེ་བྲེ་ཀེཊ་ཨོ་པན་ཅོས་པ། བྲེ་ཀེཊ་ཨོ་པན་ཅོས་སེ་སྟིང་ན་ཨི་དེ་ཅེ་ནེ་ང་ཏང་པུ་ར་ཨེ་ཝ་རེཇ་ཕིང་ཅེན་ན་ཨི་ཀ་ནང་ང་པུ་ར་ཡུ་སེ་ལེཀ་ཅོ་མཛད། སེ་ལེཀ་ཅོས་ཏེ་སྟིང་ན་ང་ཏང་བྲེ་ཀེཊ་ཀློས་ཅོ་མཛད། བྲེ་ཀེཊ་ཀློས་ཅོས་ཏེ་སྟིང་ན་ཨེན་ཊར་ནན་ན་མཛད། ཏེ་ནེ་ཡོ་ཕྲུ་གུ་ཅིག་གི་ཨེ་ཝ་རེཇ་བིངས་ཏེ་ནོག་ཡ་ལེ། ཏེ་ནེ་ང་ཏང་ཏེ་ན་ཙོགས་ལ་ཨི་ཕྲུ་གུ་ཚང་མའི་ཨེ་ཝ་རེཇ་ཕིང་ཅེན་ན་ང་ཏང་ཨི་སེ་ལེཀ་ཅོས་ཏེ་སྟིང་ན་ཨི་མཇུག་ཀ་ན་པ་ལས་སི་སིམ་བོལ་བོ་ཌྲེག་ཅོ་མཛད། མཇུག་ཚུགས་ད། ཡ་ལེ་ཨི་ཕྲུ་གུ་ཚང་མའི་ཨེ་ཝ་རེཇ་པོ་རེ་རེ་ན་རེ་རེ་ཏེ་བིངས་ཏེ་ནོག་ཡ་ལེ། ཏེ་ནེ་སེ་ཀེནཌ་ཊོ་པིག་པོ་how to find minimum value of a student. ཨི་ཕི་ཡ་ང་ཏང་ཡང་ཕོར་མུ་ལ་ཨིན་ནོག་ལེ། ཨི་ཀུꯋལ་ཊུ་ཨི་ཀུꯋལ་ཊུ་སྟིང་ན་MIN མི་ནི་མམ་མི་ཤོརཊ་ཕོརམ་བོ་བྲིས། ཏེ་ནེ་སྟིང་ན་བྲེ་ཀེཊ། ཏེ་སྟིང་ན་select the every marks of a student. སི་ཊུ་ཌེནཊ་ནི་མརཀས་ཚང་མ་སེ་ལེཀ་ཅོ་ཅེས། ཏེ་ནེ་བྲེ་ཀེཊ་ཀློས་ཅོ་ཅེས། ཏེ་སྟིང་ན་ཨེན་ཊར་ད་བའི་ཅོ་ཅེས་ཡ་ལེ། ཏེ་ནེ་ཨི་བོ་ཁྱེར་སེ་ན་ངས་པྲེག་ཊི་ཀལ་ལི་ཨི་ཀ་ཅོས་ཏེ་སྟན་ཨིན། ཏེ་ནེ་ཨི་ནང་ང་མི་ནི་མམ་ཨེ་རི་ཡ་ནང་ང་གོ་མ་ཁྱེར་སེ་ན་ང་ཏང་ཨི་ཀུꯋལ་ཊུ་ཏང་ཅེས་ཡ་ལེ། ཨི་ཀུꯋལ་ཊུ་ཏང་སེ་སྟིང་ན་མི་ནི་མམ་མི་ཤོརཊ་ཕོརམ་བོ་MIN བྲི་ཅེས། ཏེ་སྟིང་ན་ང་ཏང་བྲེ་ཀེཊ་ཨོ་པན་ཅོ་ཅེས། བྲེ་ཀེཊ་ཨོ་པན་ཅོས་སེ་སྟིང་ན་ཡང་ཁོའི་པུ་ར་མརཀས་ཚང་མ་ང་ཏང་སེ་ལེཀ་ཅོ་ཅེས། སེ་ལེཀ་ཅོས་སེ་སྟིང་ན་བྲེ་ཀེཊ་ཀློས་ཅོ་མཛད། ཏེ་སྟིང་ན་ཨེན་ཊར་ཅོ་མཛད། ཨི་ཁོའི་མི་ནི་མམ་མརཀས་4་པོ། ཇེ་སེ་ཀི་གཟིགས་སང་ཨིན་ན་ང་དེ་ཅན་ལ་སའེན་སི་ནང་4། ཏེ་སྟིང་ན་མེཐས་སི་ནང་14། 67། 64། 41། ཨི་ནང་ནེ་ཚང་མའི་སང་ཉུང་ངུན་པོ་4་འདུག་ག་ལེ། འོ་ཏེ་ཨི་ཀ་བིངས་ཏེ་ནོག་ཡ་ལེ། ཡང་ཏེ་ན་ཙོགས་ལ་ཕྲུ་གུ་ཚང་མའི་ང་ཏང་མི་ནི་མམ་པོ་ཕིང་ཅེས་སི་ཕི་ཡ་དག་ས་མི་4་པོ་ང་ཏང་ཨི་མི་ནི་མམ་ཕརསྚ་ཏེ་བོ་སེ་ལེཀ་ཅོ་མཛད། ཅོས་ཏེ་སྟིང་ན་ཡང་ཨི་བོ་ཨི་ཟོ་ཌྲེག་ཅོ་མཛད་ཡ་ལེ། ཏེ་ནེ་ཕྲུ་གུ་ཚང་མའི་མི་ནི་མམ་མརཀས་པོ་ཨི་ཀ་བིངས་ཏེ་ནོག་ཡ་ལེ། ཏེ་སྟིང་ན་ངས་ཡང་ཊོ་པིག་ཅིག་ཅིག་ལེ། ཏེ་ད་རི་ཛལ་པོ་ཀ་ཟུག་ག་ཅོ་ཅེན། རི་ཛལ་ཨི་ཕི་ཡ་གོ་མ་ངས་ཕོར་མུ་ལ་ཤད་ཏང་། རི་ཛལ་པོ་ཨིཕ་ཀོན་ཌི་ཤན་པོ་ཨེབ་ལའི་ཆ་ནོག་ཡ་ལེ། ཨིཕ་ཀོན་ཌི་ཤན་ཟེར་ན་གལ་ཏེ་ཨི་ཙམ་ཞིག་ཡོད་ན་པཱས་ཆ་ནོག་ཏེ་མ་ནེ་ཕེལ་ཆ་ནོག་ཟེར་ཁན་བོ། If the marks is above 50, then it is pass, and if the marks is below 50, it is fail ཟེར་ཏེ་ཨི་བོ་ཨིཕ་ཀོན་ཌི་ཤན་ཟེར་ནོག་ཡ་ལེ། ཨི་བོའི་ཕི་ཡ་ཕོར་མུ་ལ་ནོག་ཨི་ཀུꯋལ་ཊུ་ཏང་ཅེས། ཏེ་ནེ་ཨིཕ་ཏང་སྟེ་ན་ཏེ་ནེ་བྲེ་ཀེཊ་ནང་ང་select the percentage cell, ཏེ་སྟིང་ན་greater than, ཏེ་སྟིང་ན་equal to, ཏེ་སྟིང་ན་33་ཁྱེར་སེ་ན་པཱས་པར་སེན་ཊེཇ་པོ། ཏེ་ནེ་ཀོ་མ། ཏེ་སྟིང་ན་ཨིན་ཝར་ཊེཌ་ཀོ་མའི་ནང་ང་པཱས་བྲི་ཅེས། ཏེ་སྟིང་ན་ཡང་ཀོ་མ། ཏེ་ནེ་ཡང་ཨིན་ཝར་ཊེཌ་ཀོ་མའི་ནང་ང་ཕེལ་བྲི་ཅེས། ཏེ་སྟིང་ན་བྲེ་ཀེཊ་ཀློས། ཏེ་སྟིང་ན་ཨེན་ཊར་ཅོ་ཅེས། ད་ཨི་བོ་ཁྱེར་སེ་ན་ངས་པྲེག་ཊི་ཀལ་ལི་ཨི་ཀ་ཅོས་ཏེ་སྟན་ཨིན་ལེ། གོ་མ་ཨིན་ན་ངས་ད་རེས་ཅོས་ཏེ་ཡོད་པིན། ཏེ་བོ་ང་ཏང་ཌི་ལིཊ་ཅོ་ཨིན། ཌི་ལིཊ་ཅོ་ཅེས་སི་ཕི་ཡ་གོ་མ་ཡུ་སེ་ལེཀ་ཅོ་མཛད། ཏེ་སྟིང་ན་ཨི་ཀ་ཌི་ལིཊ་ཏང་ང་མཛད། ད་ང་ཏང་ཨིན་ན་ང་དག་ས་མི་ཨིཕ་ཀོན་ཌི་ཤན་ནི་ཕོར་མུ་ལ་ང་ཏང་བྲིས་ཨིན་ཡ་ལེ། གོ་མ་ཨི་ཀུꯋལ་ཊུ་ཏང་ཅེས། ཨི་ཀུꯋལ་ཊུ་སྟིང་ན་IF ཨིཕ་བྲི་ཅེས། ཨིཕ་བྲིས་སེ་སྟིང་ན་བྲེ་ཀེཊ་ཨོ་པན། བྲེ་ཀེཊ་ཨོ་པན་ནི་སྟིང་ན་པར་སེན་ཊེཇ་སེལ་ཨི་ཀ་32.4་འདུག་ག་ལེ། ཨི་བོ་སེ་ལེཀ་ཅོ་མཛད། ཨི་བོ་སེ་ལེཀ་ཅོས་སེ་སྟིང་ན་གྲེ་ཊར་དེན་ནི་སིམ་བོལ་བོ་ཏང་སྟེ་ལེ། ཏེ་སྟིང་ན་ཨི་ཀུꯋལ་ཊུ་ཏང་ཅེས། ཨི་ཀུꯋལ་ཊུ་ཏང་སེ་སྟིང་ན་ང་ཏང་33། 33་ཅི་ནོག་ཟེར་ན་ཡུ་ང་ཏང་སྐུལ་ང་ཏང་གོ་མེནཊ་སྐུལ་ཚང་མའི་ནང་པཱས་པར་སེན་ཊེཇ་པོ་ནོག་ཡ་ལེ། ཏེ་བོ་ཏང་སེ་སྟིང་ན་ཀོ་མ་ཏང་ང་མཛད། ཀོ་མ་ཏང་སེ་སྟིང་ན་ཨིན་ཝར་ཊེཌ་ཀོ་མའི་ནང་ང་པཱས་བྲི་ཅེས། PASS པཱས་པོ་ཏང་སེ་སྟིང་ན་ཨིན་ཝར་ཊེཌ་ཀོ་མ་ཀློས་ཅོ་མཛད། ཏེ་སྟིང་ན་ཡང་ཀོ་མ། ཏེ་སྟིང་ན་ཡང་ཨིན་ཝར་ཊེཌ་ཀོ་མ། ཏེ་ ཏེ་ན་ཕེལ་བྲིས་ཟ་FAIL ཕེལ་ཏང་སྟེ་སྟིང་ན་ཡང་ཨིན་ཝར་ཊེཌ་ཀོ་མ། ཏེ་ནེ་ཏེ་སྟིང་ན་བྲེ་ཀེཊ་ཀློ་ཟ་ཅོ་ཟ་ཏེ་ཡ་ལེ། ཏེ་སྟིང་ན་ཨེན་ཊར་ཏང་ང་ཟ་པཱས་ཡོང་ས་ལེ། ཡུ་ཕྲུ་གུ་ཁྱེར་སེ་ན་ཁོ་ཨ་ཟུག་37 ཟེར་ས་ཁོ་པཱས་སོང་། ཏེ་ནེ་ཨིན་ན་ཙོགས་ད་རེས་སི་ཙོགས་ལ་ཡང་ཡུ་ང་ཏང་ཨི་ཊུ་ཀ་ན་པླས་སི་སིམ་བོལ་བོ་ཌྲེག་ཅོ་ཟ། ཌྲེག་ཅོ་ཅིག་ཉམ་པོ་ཕྲུ་གུ་ཚང་མའི་རི་ཛལ་བོ་ཡོངས་ཏེ་ནོག་ཡ་ལེ། ཏེ་ནེ་ད་ང་ཨིན་ན་ང་ཧེ་ཌིང་སང་ང་བརྗེད་དོག། དག་ས་ཙེག་ཤིག་ང་ལ་ཏང་སྟེ་མར་ངས་ཌི་ལིཊ་ཅོས་ཏེ་མེད། ཏེ་བོ་ཅི་ཕི་ཟེར་ན་ད་གི་ངེ་ཞ་ཨི་ཀ་ཧེ་ཌིང་ས་ཟུག་ཏང་ཅན་ཏེ་བོ་པ་ཏ་ཆ་ཅེས་སི་ཕི་ངས་ཌི་ལིཊ་ཅོས་པིན། ཏེ་ཕི་དུ་བ་ར་གཟིགས་ས་ཛད། གལ་ཏེ་སུ་ཞིག་ཨི་ཀ་ཧེ་ཌིང་སྔ་ལ་ཏང་ང་བརྗེད་ན་ཏེ་ནེ་ང་ཏང་ཅི་ཅོ་ནོག་ཟེར་ན་ཡུ་ཙེག་ཤིག་ཨི་ང་ཏང་ཊེ་བལ་ཅོས་ཏེ་ཡོད་ཁན་བོ་ཡོག་ག་ཌའུན་ཝར་ཅོ་ཅེས། ཏེ་བོ་ཅོ་ཅེས་སི་ཕི་ང་ཏང་ཨི་ཀ་སི་རི་ཡལ་ནམ་བར་1། ཨི་སི་རི་ཡལ་ནམ་བར་1་ཨི་ཀ་ང་ཏང་སེ་ལེཀ་ཅོ་ཟད། སེ་ལེཀ་ཅོས་ཏེ་སྟིང་ནེ་ཨི་ནང་ང་ཨིན་སརཊ་ཨི་ནང་ང་ཆ་ཟད་ཡ་ལེ། ཨིན་སརཊ་ཨི་ནང་ཅིག་སོང་སྟེ་སྟིང་ནེ་ཨིན་སརཊ་ཤིཊ་རོས་ཅིག་ཏང་ང་ཟད། རོས་ཏང་ང་ཅིག་ཉམ་པོ་ཨི་ནང་ང་རོས་ཡོང་ས་ལེ། ཏེ་ནེ་རོས་པོ་ཁྱེར་སེ་ན་ང་ཏང་སེ་ལེཀ་ཅོ་ཟད། ཨི་ཙམ་ཞིག་སེ་ལེཀ་ཅོས་ཏེ་སྟིང་ནེ་མརཇ་སེལ་ཨི་ནང་ང་སྐྱོད། ཏེ་སྟིང་ནེ་མརཇ་སེལ་ཅོ་ཟད་ཡ་ལེ། ཏེ་ནེ་པུ་ར་ཡུ་ང་ཏང་ཨི་ནང་སེལ་ཚང་མ་ཌི་ལིཊ་སོང་སྟེ་པུ་ར་ཡུ་སིང་པླེན་པེ་པར་ཙོགས་ཡོངས་ཏེ་ནོག། ཏེ་ནེ་ཨི་ནང་ང་ང་ཏང་ཌ་བལ་ཀླིག་ཛད་ད་ཅིག་ཉམ་པོ་ཨི་ནང་ང་ཀར་སར་བོ་ཡོངས་ཏེ་ནོག། ཏེ་ནེ་ཨི་ཀ་ང་ཏང་ Office of the Headmaster ཟེར་ཏེ་ FFICE, Office of the Headmaster, Government Middle School, ཏག་མ་ཅིག་བྲིས་པ་ལེ། བྲིས་ས་ལེ། ད་ཡུ་མ་སྟན་ཕྲ་མོ་དུག་ག་ལ། ཏེ་ནེ་ང་ཏང་ཡུ་ཙེག་ཞིག་བྲོ་ཌན་ཅོ་ཉ་ལེ། བྲོ་ཌན་ཅོ་ཅེས་སི་ཕི་ཡ་གོ་མ་ང་ཏང་ཡུ་ཨི་ཟུག་ཅོས་ཏེ་ན་ང་ཏང་ཡུ་སེ་ལེཀ་ཅོ་ཟད། སེ་ལེཀ་ཅོ་ཟད། སེ་ལེཀ་ཅོས་ཏེ་སྟིང་ནེ་ཨི་བོ་བོལཌ་ཅོ་ཟད། ད་རུང་བོལཌ་ཅོ་ཟད། བོལཌ་ཅོས་ཏེ་སྟིང་ནེ་ཡུ་མང་སྟན་ཆུང་ནོ་ན་ཨི་ཀ་ནེ་ང་ཏང་ནམ་བར་བ་ཌའི་ཅོ་ཟད་ཡ་ལེ། ནམ་བར་ང་ཏང་20་ཙོགས་ཤིག་བོར་ཏང་། 20་བོར་ས་ལེ། ཡུ་ཁྱེར་སེ་ན་ང་ཏང་སྨོལ་ལེ་ཊར་ནང་ཡོངས་ཏོག་ཧ་ལ། ད་ཨི་MS ཨོ་ཕིས་སི་ནང་ང་ཀེབས་ཡ་ནི་ཀི་ཨ་པར་ཀེས་ལོ་ཝར་ཀེས་ཅོ་ཅེས་སི་ཨོབ་ཤན་མི་རུག། ཡུ་སྔན་ལ་ང་ཏང་ཀེ་པི་ཊལ་ལི་ནང་ང་བྲིས་དགོས་དུག་ཡ་ལེ། ཏེ་སྟིང་ནེ་ང་ཏང་ཨི་བ་ཀ་ལར་ཞིག་ཏང་སམ་ན་ཨི་ཀ་ནེ་ཀ་ལར་ཅེན་ཇ་ཅོ་ཅེས་ཨིན་ནོག་ཡ་ལེ། ང་ཏང་རེཌ་ཀ་ལར་ཏང་སྟན་ཡ་ལེ། རེཌ་ཀ་ལར་ཏང་ས་ལེ། ཏེ་སྟིང་ནེ་ང་ཏང་ཨི་བོ་ཁྱེར་སེ་ན་ང་ཏང་ཨན་ཌར་ལའིན་ཅོ་ན་ཨི་ཀ་ནེ་ཨན་ཌར་ལའིན་ཅོ་ཟད། ཨན་ཌར་ལའིན་ཅོ་ཟད། ཏེ་སྟིང་ནེ་ཨི་ཊ་ལིག་ཅོ་ན། འོ་ཡུ་སེ་ལེཀ་མ་སོང་ཏོག་ཤེས་ཡ་ལེ། སེ་ལེཀ་ཅོས་ཏེ་ནེ་སྟིང་ནེ་ཨན་ཌར་ལའིན་ཅོ་ཟད། ཨན་ཌར་ལའིན་ཡོང་ས་ལེ། ཏེ་སྟིང་ནེ་གལ་ཏེ་ཨི་བོ་ཨི་ཊ་ལིག་ཅོ་ཨིན་སམ་ན་ཨི་ཊ་ལིག་ཨིན་ན་ཟད། ཡ་ཏེ་ནེ་ཙོགས་ལ་ང་ཏང་ཨི་ནང་ང་ཡང་ཨོབ་ཤན་རང་ཙམ་ཞིག་ཨི་ནང་ང་ང་ཏང་ཙོགས་ན་ཏེ་ཙམ་ཞིག་ང་ཏང་ཨི་ནང་ང་ཙམ་ཞིག་ང་ཏང་ནོ་ལེཇ་ཐོབ་ཨིན་ཆ་ནོག་ཡ་ལེ། ཡ་ཏེ་ནེ་དག་ས་མི་ཨི་ཚུགས་ད་ང་ཏང་པྲེག་ཊི་ཀལ་པཱརཊ་པོ་པུ་ར་ང་ཏང་རི་ཛལཊ་ཤིཊ་པོ་པུ་ར་ང་ཏང་གྲུབ་སྟེ་ནོག་ལེ། ཡང་ཨིན་ནའང་ངས་ཙེག་ཞིག་ཨི་ཕོར་མུ་ལ་ངོ་རི་བིའུ་ཅོ་ནི་ཀ་བྲིས་ཏེ་ལེ་ངེ་ཞེ་གཟིགས་ས་ཛད། པར་སེན་ཊེཇ་ཕིང་ཅེས་སི་ཕི་ཕོར་མུ་ལ་ཅི་ནོག་ཞུ་ན། ཨི་ཀུལ་ཊུ་ཏང་ཅེས་ཨི་ཀུལ་ཊུ་སྟིང་ནེ་ཊོ་ཊལ་མརཀས་སི་སེལ་པོ་སེ་ལེཀ་ཅོ་ཅེས། ཏེ་སྟིང་ནེ་སི་ལེཤ། སི་ལེཤ་མ་ལབ་ཨའུཊ་ཨོཕ་ཨིན་ནོག་ཡ་ལེ། ཏེ་སྟིང་ནེ་མེག་སི་མམ་མརཀས་ཙམ་མི་ནང་ནེ་ང་ཏང་གོ་མེནཊ་སྐུལ་གུན་ལ་མང་ཆེ་པོ་དག་ས་ང་ཏང་600་ཏེ་ཟུག་ཡང་ཡོད་མི་རོ་ལེ། ཏེ་སྟིང་ནེ་ཨེས་ཊྲིག་སའིན། ཨེས་ཊྲིག་སའིན་པོ་ཅི་ནོག་ཟེར་ན་མལ་ཊི་པི་ལི་ཀེ་ཤན་ནི་སིམ་བོལ་བོ་ནོག། ཏེ་སྟིང་ནེ་100་ཏང་ཅེས། ཏེ་ནེ་ཨེན་ཊར་ཏང་ཅེས་ཡ་ལེ། ཏེ་སྟིང་ནེ་སམ་ཨི་ཕི་ཕོར་མུ་ལ། ཨེ་ཌི་ཤན་ཨི་ཕི་ཕོར་མུ་ལ་ཅི་ནོག་ཟེར་ན་ཨི་ཀུལ་ཊུ་ཏང་ཅེས། ཏེ་སྟིང་ནེ་SUM་བྲིས་ཅེས། ཏེ་སྟིང་ནེ་བྲེ་ཀེཊ། ཏེ་སྟིང་ནེ་ཀ་སེལ་ཀ་སེལ་གུན་ཨེ་ཌིཊ་ཅོ་ཅེན། ཇེ་སེ་ཀི་ཕརསཊ་ནེ་ཏང་སྟེ་ཕརསཊ་ཊི་ལའིན་བོ་པུ་ར་ཨེཌ་ཅོ་ཅེན་ན་ཏེ་པུ་ར་ཌྲེག་ཅོ་ཛད། ཏེ་ནང་སེལ་ལི་ནེམ་གུན་ཡོང་ང་ནོག། ཏེ་སྟིང་ནེ་ཨེན་ཊར་ཏང་ང་ཛད། ཏེ་ནེ་ང་ཏང་ཨི་སམ་བོ་པི་ཡ་ནོག། ཏེ་སྟིང་ནེ་མའི་ནས་སི་ཕི་ཅི་ནོག་ཟེར་ན་ཨི་ཀུལ་ཊུ་ཏང་ཅེས། ཨི་ཀུལ་ཊུ་སྟིང་ནེ་སེ་ལེཀ་ཏང་select the number from which a number is to be subtract. ཀ་ནམ་བར་ཕི་ཡ་ན་སེ་ལེཀ་ཅོ་ཅེན་ཏེ་སེལ་བོ་སེ་ལེཀ་ཅོས། ཏེ་སྟིང་ནེ་མའི་ནས་སི་སིམ་བོལ་ཏང་ང་ཛད། ཏེ་སྟིང་ནེ་ཀ་ནམ་བར་པོ་མའི་ནས་ཅོ་ཅེན་ཏེ་བོ་སེ་ལེཀ་ཅོ་ཛད། ཏེ་སྟིང་ནེ་ཨེན་ཊར་ཏང་ང་ཛད་ཡ་ལེ། ཡ་ཇུ་ལེ། ཏེ་ནེ་ཨིན་ན་ན་ཉམ་པོ་ཨེག་སེལ་ཤིཊ་ཏི་ཀ་ཕྲུ་གུ་གུན་ནི་རི་ཛལཊ་ཅོ་ཅེས་པོ་ང་ཏང་ཚར་ལེ། རེ་བ་ཨིན་ཉེ་ཞ་ཧ་གོ་སྟེ་ཡོད་འགྲོ། ཏེ་ནེ་ཧ་གོ་སྟེ་མེད་ན་ཏེ་ནེ་བར་བར་བི་ཌིའོ་གཟིགས་ས་ཛད། ཡང་ན་ང་ཏང་དུག་སེ་པྲེག་ཊི་ཀལ་ལི་ཅོ་ཛད། ཙམ་ཞིག་ཅོ་ན་ཉེ་ཞ་ཏེ་ཙམ་ཞིག་ ཀར་སར་སྦྱངས་ཏེ་ཏེ་ནེ་རང་ཀོན་ཕི་ཌེན་ནང་སྐྱེ་ནོག་ལེ། ང་ཏང་ལེབ་ཊོབ་ངོ་ནི་ཀ་ལས་ཅོ་ཅེས། ཏེ་ནེ་ཡང་ཨིན་ན་ན་ཉམ་པོ་ཡང་ཞུ་བ་ཅིག་པླིས་ངའི་ཅེ་ནལ་ལ་སབ་སི་ཀ་རའིབ་ཅོ་མཛད། ཡང་བི་ཌིའོ་གུན་ཤེར་ཅོ་མཛད། ཡང་ལའིཀ་ཅོ་མཛད། Thank you, thank you so much.